ଝର୍ନି ଗାଁନେ ପହଞ୍ଚି ମମିତାଙ୍କର କୁଟୁମକେ ଭେଟଲା ବିଜେପିର ତିନ୍ ଜନିଆ ସେଣ୍ଟ୍ରାଲ ଟିମ୍। ଘଟଣାର ଅନୁଧ୍ୟାନ କରି ଜେପି ନଡ୍ଡାଙ୍କୁ ଦେବେ ରିପୋର୍ଟ। ସେଡେ ମମିତାକେ ନ୍ୟାୟ ଦାବି କରି ଭିନ୍ ଭିନ୍ ଦଲ ତରଫୁ ବିକ୍ଷୋଭ ପ୍ରଦର୍ଶନ। ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରଙ୍କ ରାୟପୁର ଘରେ ହେଇଥିଲା କାଣା? ଗୋବିନ୍ଦ ଆର୍ ମମିତାଙ୍କର କେନ୍ ବିବାଦର ସମାଧାନ ଲାଗି ମଧ୍ୟସ୍ଥି ହେଇଥିଲେ ମନ୍ତ୍ରୀ? ବିଜୟା ନରସିଂହଙ୍କର ଅଭିଯୋଗ ଉତାରୁ ଚର୍ଚ୍ଚାନେ ରାୟପୁରର କୁଲ୍ ହୋମ୍ ଫ୍ଲାଟ୍। ମୁମ୍ବାଇ କ୍ରୁଜ୍‌ନେ ଡ୍ରଗ୍ସ କାରବାର ମାମଲା, ଜାମିନ ଉତାରୁ ନିଜର ଘର ରାଉରକେଲା ଫିରଲେ ମନୀଷ ରାଇଗରିଆ। କହେଲେ, ମତେ ଫସେଇ ଦିଆ ହେଇଛେ। ବଲାଙ୍ଗୀର ତୁରେକେଲା ଅଞ୍ଚଲେ ମାତିଛନ୍ ହାତୀ। ଗାଁର ଚାଷ ଜମିନେ ପଶି ବନେ ଫସଲ ବରବାଦ, ଭାଙ୍ଗୁଛନ୍ ଘରଦ୍ୱାର। 15 ଟିକିଆ ହାତୀ ପଲଙ୍କର ଉତ୍ପାତନେ ଘାଟିସାନି ହେଉଛନ୍ ଲୁକେ। ହାତୀ ଖେଦବା ଲାଗି ବନ ବିଭାଗର ଚେଷ୍ଟା। ଆର୍ ଦିନାଦୁ ଗଲେ ଦିଆଲି, ରକମ ରକମ ମାଟିର ଦୀପ ବନଉଛନ୍ କୁମ୍ଭାର କୁଟୁମ। କରୋନା ମାର୍ ସାଙ୍ଗେ ଚାଇନା ସାମାନ ଲାଗି ବେପାର ମାନ୍ଦା, ନାଖୁଶ କାରିଗର। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଏଛେନ୍ ନଜର ପକାମା ପୂରା ଖବର ଉପରେ। ଭୁବନେଶ୍ୱର ସାଂସଦ ତଥା ବିଜେପି ରାଷ୍ଟ୍ରୀୟ ମୁଖପାତ୍ର ଅପରାଜିତା ଷଡ଼ଙ୍ଗୀ ଗୁଟେ ପ୍ରେସ୍ ମିଟ୍ କରୁଛନ୍, ସେ କାଣା କହୁଛନ୍, ଆସୁନ୍ ଶୁନମା। ପାଖାପାଖି 600 ମହିଳା ଥିଲେ। ସମସ୍ତେ କହୁଛନ୍ତି, ଏମିତି କୁହନ୍ତୁ ନାହିଁ ଯେ ସେ ଜାଣିନାହାନ୍ତି। ଆଉ ଯଦି ସେ ଜାଣିଛନ୍ତି, ତାହେଲେ ନୀରବ ଅଛନ୍ତି, ଯେହେତୁ ତାଙ୍କ ପାଖରେ ଉତ୍ତର ନାହିଁ, ନମ୍ବର 1। ଆଉ ନମ୍ବର 2, ରାଜ୍ୟକୁ ସାମ୍ନାରୁ ନେତୃତ୍ୱ ଦେବା ପାଇଁ ସାହସ ନାହିଁ। ଆମେ ଆହ୍ୱାନ ଦେଉଛୁ ମାନନୀୟ ମୁଖ୍ୟମନ୍ତ୍ରୀଙ୍କୁ ଯେ ସାମ୍ନାକୁ ଆସନ୍ତୁ, ଘରୁ ବାହାରନ୍ତୁ। ଆମେ ଯେମିତି ବୁଲି ବୁଲି ଆମର ଚପଲ ଛିଡ଼ିଗଲାନି, ସତ କଥା, ସାମ୍ନାକୁ ଆସନ୍ତୁ, ଘରୁ ବାହାରନ୍ତୁ, ସମସ୍ତଙ୍କୁ ଫେସ୍ କରନ୍ତୁ ଆଉ ଗୋଟିଏ ବକ୍ତବ୍ୟ ଜାରି କରନ୍ତୁ, ଗୋଟିଏ ବାକ୍ୟ କୁହନ୍ତୁ, ତାଠୁ ଅଧିକ ଆମେ ଚାହୁଁନୁ। ରାଜ୍ୟର ମୁଖ୍ୟମନ୍ତ୍ରୀ ପାଖରୁ ଆମର ଗୋଟିଏ ଆଶା, ତାଙ୍କୁ ଗୋଟିଏ ଅନୁରୋଧ, ବହୁତ ବିନମ୍ରତା ସହିତ, ବହୁତ ଆଦର ସହିତ, ଭାରତୀୟ ଜନତା ପାର୍ଟିର ଓଡ଼ିଶା ପ୍ରଦେଶରେ ବିଭିନ୍ନ ଅଞ୍ଚଳରେ କାମ କରୁଥିବା ମୋର ସମସ୍ତ ସହକର୍ମୀମାନଙ୍କ ତରଫରୁ ମୁଁ ଗୋଟିଏ ଅନୁରୋଧ କରିବାକୁ ଚାହୁଁଛି। ଘରରୁ ବାହାରନ୍ତୁ, ଆପଣ ସମସ୍ତଙ୍କୁ, ମିଡ଼ିଆ ବନ୍ଧୁମାନଙ୍କୁ ଡାକନ୍ତୁ ଆଉ ସାହସ ସହିତ କୁହନ୍ତୁ ଯେ ମୁଁ କ୍ୟାବିନେଟ୍ ମିନିଷ୍ଟର ଗୃହ ବିଭାଗର, ମୁଁ ରାଜ୍ୟର ମୁଖ୍ୟମନ୍ତ୍ରୀ, ମୁଁ ବର୍ତ୍ତମାନ କହିବାକୁ ଚାହେଁ ଯେ ଶ୍ରୀ ଦିବ୍ୟଶଙ୍କର ମିଶ୍ରା ଜୀ ନିର୍ଦ୍ଦୋଷ। ମହିଳାମାନଙ୍କର ସ୍ଥିତି ପାଇଁ ମୁଁ ଦାୟୀ। ବର୍ତ୍ତମାନ ଯେ ଅବସ୍ଥା ଅଛି, ଆଉ ବର୍ତ୍ତମାନ ମୁଁ ସେଣ୍ଟ୍ରାଲ ବ୍ୟୁରୋ ଅଫ୍ ଇନଭେଷ୍ଟିଗେସନକୁ ତଦନ୍ତ ପାଇଁ ମୋ ରାଜ୍ୟକୁ ଆମନ୍ତ୍ରିତ କରୁଛି। ଆମକୁ ଏମିତି ମୁଖ୍ୟମନ୍ତ୍ରୀ ଦରକାର ଯେ ସାମ୍ନାକୁ ଆସିକି, ପଦାକୁ ଆସିକି, ମିଡ଼ିଆ ବନ୍ଧୁମାନଙ୍କୁ ଡାକିକି କହିବେ, ସାହସ ସହିତ କହିବେ, "I welcome investigation by CBI into the matter." ଆଉ ଯୋଉଟା ହବ, ଯୋଉଟା ବାହାରିବ, ସେଇଟା ଆମେ ସ୍ୱୀକାର କରିବୁ। ବନ୍ଧୁଗଣ, ଯଦି ଭୁଲ ନାହିଁ, ତାହେଲେ ଡର କାହିଁ? ଭୁଲକେ ଯେତେବେଳେ ଡର ହୁଏ, ୟା ଅର୍ଥ ହେଲା ଭୁଲ ଅଛି। ଆମକୁ ଯେତେବେଳେ ଲୁଚେଇବାକୁ ପଡ଼ୁଛି, ଯେତେବେଳେ ଆମେ ପାରଦର୍ଶୀ ହେଇପାରିନୁ, ତା ମାନେ ହେଲା କୋଉଠି ନା କୋଉଠି ଭୁଲ ରହିଛି। ଯଦି ମୁଁ ସାମ୍ନା କରିବା ପାଇଁ ଚାହିଁବି ନାହିଁ ମିଡ଼ିଆ ବନ୍ଧୁମାନଙ୍କୁ କିମ୍ବା ରାଜ୍ୟବାସୀମାନଙ୍କୁ, ତା ମାନେ ହେଲା ମୁଁ କିଛିଟା ଲୁଚେଇବାକୁ ଚାହୁଁଛି। ବନ୍ଧୁଗଣ, ଆମେ ଚାହୁଁଛୁ ଏମିତିଆ ମୁଖ୍ୟମନ୍ତ୍ରୀ ଯେ ସମସ୍ତଙ୍କ ସାମ୍ନାରେ ଠିଆ ହେଇକି ସେଣ୍ଟ୍ରାଲ ବ୍ୟୁରୋ ଅଫ୍ ଇନଭେଷ୍ଟିଗେସନ, CBIକୁ ଆମ ରାଜ୍ୟକୁ ଏ କେସ୍ର ତଦନ୍ତ କରିବା ପାଇଁ ଆମନ୍ତ୍ରିତ କରିବେ। ଆଉ ସାମ୍ନାରୁ ରାଜ୍ୟକୁ ନେତୃତ୍ୱ ଦେବେ। He should lead the state from the front. ଆମେ ପ୍ରକ୍ସି ସରକାର ଚାହୁଁନାହୁଁ। ମୁଁ ନିଜ କଥା କହୁନାହିଁ, 4.5 କୋଟି ଓଡ଼ିଶାବାସୀଙ୍କ ତରଫରୁ ଏ କଥା କହୁଛି। ଆମେ ପ୍ରକ୍ସି ସରକାର ଚାହୁଁନାହୁଁ, ଆମେ ଚାହୁଁଛୁ ଜଣେ ମୁଖ୍ୟମନ୍ତ୍ରୀ ଯେ ସାହସ ସହିତ ଇ ଗୋଟିଏ ବାକ୍ୟ, ସିବିଆଇକୁ ଆମନ୍ତ୍ରିତ କରିବା କଥା ସମସ୍ତଙ୍କ ସାମ୍ନାରେ ରଖନ୍ତୁ। ମୁଁ କହିଦେଉଛି, ଯଦି ଏଇ ଗୋଟିଏ ବାକ୍ୟ ତାଙ୍କ ମୁହଁରୁ ଆମେ ଶୁଣିନେବା, 30ଟା ଜିଲ୍ଲାରେ ଶାନ୍ତି ଆସିଯିବ। ବନ୍ଧୁଗଣ, ମାନନୀୟ ମୁଖ୍ୟମନ୍ତ୍ରୀ ଶାନ୍ତି ଚାହୁଁନାହାନ୍ତି କି? ଏ ଯେ ଆକ୍ରୋଶ ଅଛି, ୟାକୁ କମ୍ କରିବା ପାଇଁ ଚାହୁଁନାହାନ୍ତି କି? ମହିଳାମାନଙ୍କର ସ୍ଥିତି ସୁଧାରିବା ପାଇଁ ଚାହୁଁନାହାନ୍ତି କି? ସମସ୍ତଙ୍କର ମନରେ ଯେ ଦରଜ ଅଛି, ଔଷଧ ଦେବାକୁ ଚାହୁଁନାହାନ୍ତି କି? ଏଇଟା ତାଙ୍କର ଦାୟିତ୍ୱ ଆଉ କେବଳ ତାଙ୍କର ଦାୟିତ୍ୱ। ଶ୍ରୀ ଦିବ୍ୟଶଙ୍କର ମିଶ୍ରଙ୍କର ଦାୟିତ୍ୱ ନାହିଁ। ସେ ଜଣେ ମିନିଷ୍ଟର ଅଫ୍ ଷ୍ଟେଟ୍, ପରିବାରର ଜଣେ ସଦସ୍ୟ। ଭୁଲ କରିଛନ୍ତି, ଭୁଲ କରିନାହାନ୍ତି, ସିବିଆଇ ଡିସାଇଡ୍ କରିବ। ସିବିଆଇ ଡିସାଇଡ୍ କରିବ, central bureau of investigation decide କରିବ। ସେତିକି କଥା। ଗୋଟିଏ ବାକ୍ୟରେ ମୁଖ୍ୟମନ୍ତ୍ରୀଙ୍କ ତରଫରୁ ଯଦି ଗୋଟିଏ ବାକ୍ୟ ଆସିଲା, ଶାନ୍ତି ଆସିଯିବ। ଏଇଟା ଛୋଟ ସମାଧାନ ବନ୍ଧୁଗଣ। ଜୀବନଟା ସରଳ ରଖିବା, ସହଜ ରଖିବା। ଛୋଟ ସମାଧାନ ଅଛି, ସରଳ ସମାଧାନ ଅଛି। ମୁଖ୍ୟମନ୍ତ୍ରୀ ମହୋଦୟ ବାହାରକୁ ଆସନ୍ତୁ, 4.5 କୋଟି ଓଡ଼ିଶାବାସୀଙ୍କୁ ଆପଣମାନଙ୍କ ମାଧ୍ୟମରେ କହିଦିଅନ୍ତୁ ଯେ ଆମେ ସିବିଆଇକୁ ଡାକୁଛୁ, ସିବିଆଇ ତଦନ୍ତ କରନ୍ତୁ। ଯୋଉଟା ଠିକ୍ ସେଟା ଠିକ୍, ଯୋଉଟା ଭୁଲ ସେଟା ଭୁଲ। ଏଇ ନୈତିକ ସାହସ ଆମେ ଓଡ଼ିଶା ରାଜ୍ୟର ମୁଖ୍ୟମନ୍ତ୍ରୀଙ୍କ ଭିତରେ ଦେଖିବାକୁ ଚାହୁଁଛୁ। ବହୁତ ବହୁତ ଧନ୍ୟବାଦ। ମ୍ୟାଡ଼ାମ, ଆପଣ ମମିତାଙ୍କର କୁଟୁମକେ ଭେଟଲେ ବିଜେପି। ବଲାଙ୍ଗୀର ଝର୍ନି ଗାଁକେ ଯାଇ ମମିତାଙ୍କର ମା ବାପାଙ୍କର ସାଙ୍ଗେ କଥା ହେଇଛନ୍। ମହିଳା ମୋର୍ଚ୍ଚା ରାଷ୍ଟ୍ରୀୟ ସଭାନେତ୍ରୀ ଭି ଶ୍ରୀନିବାସନଙ୍କର ନେତୃତ୍ୱାଧୀନ ଟିମ୍ ସାଙ୍ଗେ ଓଡ଼ିଶାର କିଛି ପୁରଖା ନେତା ଭିଲ୍ ମମିତାଙ୍କର ଘରକେ ଯାଇଛନ୍। ଭି ଶ୍ରୀନିବାସନ, ଏମ୍ପି ସୁନୀତା ଦୁଗ୍ଗଲ, ପୁରଖା ନେତ୍ରୀ ରୂପା ମିତ୍ରଙ୍କର ସାଙ୍ଗେ ପୁରଖା ନେତାମାନେ ଇଥି ରହିଛନ୍। ହତ୍ୟା ମାମଲାନେ ଅଭିଯୁକ୍ତକେ କଡ଼ା ସଜା ଦେବାର୍କେ ବିଜେପି ଦାବି କରିଛେ। ଇତାର ସାଙ୍ଗେ ପୀଡ଼ିତାଙ୍କର କୁଟୁମ ଲାଗି ଶ୍ରଦ୍ଧାଞ୍ଜଳି ଦେଇଛନ୍। ଆଜ୍ ଘଟଣାର ଅନୁଧ୍ୟାନ ଉତାରୁ ଇନେଇକିରି ପୂରା ରିପୋର୍ଟ ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ଜେପି ନଡ୍ଡାଙ୍କୁ ଦେବା ଟିମ୍। They are quite shocked. It is more than the loss of their daughter. In recent days, they are coming across the story that is been, we believe, we suspect, that is being created by the police department. This story is being built up by the police department, and who is the supervisory authority for the department? The minister. About the minister's close relationship with the accused is known. Already the BJP has demanded the resignation. We are on that. Okay. So remaining after visiting the places, tomorrow we are going to address the तो कि कल हम लोग इसके बारे में एक रिपोर्ट प्रस्तुत करेंगे और हमारे राष्ट्रीय अध्यक्ष जी, जिनके निर्देश से हम आए हैं, उनके पास हम पेश करेंगे। और दूसरी गांव में हम आए हैं, बंगाल और उड़ीसा पास पास में है। देखिए, एक माँ की बेटी खो गया है, उनके न्याय के लिए हम लोग आए हैं। हम महिला मोर्चा महिलाओं के अधिकार के लिए फाइट करते हैं, तो हम लोग आज दिल्ली से यहाँ पे चल के क्यों आए हैं? क्यों आए कि उनके न्याय मिले। एक बच्ची है, एक माँ की बच्ची है, तो माँ रोएंगी और उनके पूरे परिवार दुखी है, हम भी उनके साथ दुखी है, हम पूरे परिवार उसके लिए दुखी है। पहले पेरेंट्स का बेटी खो गया है, बेटी चले गए हैं। इस दुख के घड़ी में हम लोग उनके साथ खड़े हैं, ये बात बताने के लिए हम आए हैं। ମମିତା ମେହେର ମର୍ଡର ମାମଲାନେ ଚର୍ଚ୍ଚା ଥି ଆସିଥିବାର ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରଙ୍କର ରାୟପୁରର ଘରେ ପହଞ୍ଚିଥିଲା ଓଟିଭି ଟିମ୍। ରାୟପୁରେ ଥିବାର ଇ ଘରେ ହିଁ ଦିବ୍ୟଶଙ୍କର, ଗୋବିନ୍ଦ ସାହୁ ଆର୍ ମମିତାଙ୍କର ଭିତରେ ବୁଝାସୁଝା କରବା ଲାଗି ଚେଷ୍ଟା କରିଥିଲେ ବୋଲି ଅଭିଯୋଗ କରିଥିଲେ ଦୁଇ ପୁରଖା ରାଜନେତା। ପହଲେ ପୁରଖା ବିଜେପି ନେତା ବିଜୟ ମହାପାତ୍ର ଆର୍ ତାର ଗଲା କାଏଲ କଂଗ୍ରେସ ଏମ୍ଏଲ୍ଏ ଦଲ ନେତା ନରସିଂହ ମିଶ୍ର ଏ ପ୍ରସଙ୍ଗକେ ଉଠେଇଥିଲେ। ଏନ୍ତାକି ନେଇକିରି ଡିଆଇଜି ମୁଖ୍ୟମନ୍ତ୍ରୀଙ୍କୁ ରିପୋର୍ଟ ଦେଇଥିଲେ ବି କାର୍ଯ୍ୟାନୁଷ୍ଠାନ ହେଉ ନାଇଥିବାର ଅଭିଯୋଗ କରିଥିଲେ ନରସିଂହ। ତେବେ ଗୋବିନ୍ଦ ଆର୍ ମମିତାଙ୍କର ଭିତରେ ଏନ୍ତା କେନ୍ ବିବାଦ ହେଇଥିଲା ଯେ ମନ୍ତ୍ରୀ ଦିବ୍ୟଶଙ୍କରଙ୍କୁ ହସ୍ତକ୍ଷେପ କରି ବୁଝାସୁଝା କରବାର୍କେ ପଡ଼ିଥିଲା? ଇଟା ଇହାଦେ ଭିଲ୍ ସସ୍ପେନ୍ସ ହେଇକରି ରହିଛେ। ତେବେ ତଦନ୍ତ ବେଲକେ ପୁଲିସ ଇଆଡ଼କେ ଧ୍ୟାନ ଦେଉ ନାଇଥିବାର ଅଭିଯୋଗ ହେଇଛେ। ରାୟପୁର ସହରେ ଥିବାର କୁଲ ହୋମ୍ ଆପାର୍ଟମେଣ୍ଟର ଇ ବ୍ଲକନେ ଥିବାର ଫ୍ଲାଟ ନମ୍ବର 203 ଦିବ୍ୟଶଙ୍କରଙ୍କ ନାଁନେ ରହିଛେ। ତେବେ ଏବେ ରାୟପୁରନୁ ଏତକା ସୂଚନା ଦଉଛନ୍ ଆମର ପ୍ରତିନିଧି ଦୀପକ ଶର୍ମା। ଓଡ଼ିଶାର ବହୁତ ଚର୍ଚ୍ଚିତ ହତ୍ୟାକାଣ୍ଡ, ମମିତା ମେହେର ହତ୍ୟାକାଣ୍ଡରେ ବରିଷ୍ଠ ନେତା ବିଜୟ ମହାପାତ୍ର ତଥା ନରସିଂହ ମିଶ୍ର ଅଭିଯୋଗ କରିଛନ୍। ଇଟା ହଉଛେ ସେ କୁଲ ହୋମ୍ ରାୟପୁରରେ ଅଛେ। ଆମେ ଓଟିଭି ଟିମ୍ ପହଞ୍ଚିଛୁ କୁଲ୍ ହୋମ୍ ନିକେ। ତାକର ଅଭିଯୋଗ ଆଏଲା ପରେ ଇନୁ ଦେଖବାର୍‌କେ ଆମେ ପାଇଲୁ, ମ୍ୟାନେଜର ସାଙ୍ଗେ କଥା ଲାଗଲୁ, ଯେ ତାକର ପ୍ରେସିଡେଣ୍ଟ ଅଛନ୍ ତାକର ସାଙ୍ଗେ ବି କଥା ଲାଗଲୁ, ସିକ୍ୟୁରିଟି ଗାର୍ଡ ମାନକର ସାଙ୍ଗେ କଥା ଲାଗଲୁ। ଇ ବ୍ଲକର 203 ନମ୍ବର ରୁମ୍ ଯେନ୍ ଫ୍ଲାଟ୍‌ଟା ଅଛେ, ସେଟା ଦିବ୍ୟଶଙ୍କର ମିଶ୍ରଙ୍କର ନାଁରେ ଅଛେ। ସେଟା ଜନା ପଡ଼ିଛେ ପୁରା ସତ୍ୟତା, ଡକୁମେଣ୍ଟ ବି ଆମେ ଦେଖିଥିଲୁ ଯେ ତାଙ୍କର ନାଁରେ ଅଛେ। ତ ଇହାଚିନି ସବୁଥିରୁ ବଡ଼ ପ୍ରଶ୍ନ ଅଛେ ଯେ ସେମାନେ କେତେବେଲେ ଆଇଥିଲେ, କାହାର ସାଙ୍ଗେ ଆଇଥିଲେ, କେଭେ ଆଇଥିଲେ। ତ ଆମେ ପଚରାଲା ବେଲେକେ ଯେନ୍ ମାନେ ଇନୁ ଅଛନ୍ ଆପାର୍ଟମେଣ୍ଟରେ, ସେମାନେ କିଛି କହି ନାଇଁ ପାରିଥିଲେ। କିନ୍ତୁ ଆମେ ଦେଖବାର୍‌କେ ପାଇଛୁଁ ଯେ ଇନୁ ସିସିଟିଭି ଫୁଟେଜ୍ ମାନେ ଲାଗିଛେ, ଯେ ଏଣ୍ଟ୍ରି କରୁଛେ ତାର୍ ନାଁ ଲେଖା ଯାଉଛେ। ତ ଇ ସବୁ ଜିନିଷ୍‌କେ ଯଦି ଯାଞ୍ଚ କରାଯିବା ବେଲେ କେନ୍ ଦିନେ ସେମାନେ ଆସିଥିଲେ, ଇନୁ ବସିକିରି କଥାବାର୍ତ୍ତା ଲାଗିଥିଲେ କି ନାଇଁ ଲାଗିଥିଲେ, ସେଟା ସବୁ ଜନା ପଡ଼ବା। ତ ଇହାଚିନି ସବୁଥିରୁ ବଡ଼ ପ୍ରଶ୍ନ ହଉଛେ, ଯେନ୍ଟା ଓଡ଼ିଶା ରାଜ୍ୟରେ ଚହଲ ପକେଇ ଦେଇଛେ, ଯେନ୍ ବରିଷ୍ଠ ନେତାମାନେ ଅଭିଯୋଗ କରିଛନ୍ ଯେ ରାୟପୁରରେ ତାଙ୍କର ସାଙ୍ଗେ ଡିଲ୍ ହେଇଥିଲା, ସେଟା ଗୋବିନ୍ଦ ଆଣିଥିଲେ ମମିତାକେ ଆଉ ଦିବ୍ୟଶଙ୍କର ବି ନିଜେ ଉପସ୍ଥିତ ଥିଲେ। ତ ଇଟା ଯେତେବେଲେ ଖୁଲାସା ହେବା, ସିସିଟିଭି ଫୁଟେଜର ଯେତେବେଲେ ତଦନ୍ତ କରାଯିବା, ସେନୁ ହିଁ ଜନା ପଡ଼ବା ଯେ ପ୍ରକୃତରେ ସେମାନେ କେଭେ ଆସିଥିଲେ ଆର୍ କାଣା ଘଟଣାଟା ଘଟିଥିଲା। ତ ଇହାଚିନି ସବୁଥିରୁ ବଡ଼ ପ୍ରଶ୍ନ ରହୁଛେ, ଯେନ୍ ରାୟପୁର ଲିଙ୍କକେ ଧରିକରି ଯେନ୍ ଅଭିଯୋଗ ହେଇଥିଲା, ତ ଆମେ ଇନୁ ପହଞ୍ଚିକରି ଯେନ୍ ଆପାର୍ଟମେଣ୍ଟର ଅଛନ୍, ଅଥରିଟି ଅଛନ୍, ତାକର ସାଙ୍ଗେ ବି କଥା ଲାଗିଥିଲୁ। ତ ସେମାନେ ଯାହା ଆମକୁ ସୂଚନା ଦେଇଥିଲେ, ତ ଇହାଚିନି ସବୁଥିରୁ ବଡ଼ ପ୍ରଶ୍ନ ହଉଛେ, ସିସିଟିଭି ଫୁଟେଜକେ ଯାଞ୍ଚ କଲେ ସବୁ ସତ୍ୟତା ସାମ୍ନାକେ ଆସିପାରବା ଯେ ସେମାନେ କେଭେ ଆଇଥିଲେ, କେଭେ ତାକର ସାଙ୍ଗେ କଥାବାର୍ତ୍ତା ଲାଗିଥିଲେ, ଆର୍ କାଣା କାଣା ଥିଲା, ଆର୍ କେନ୍ ମାନେ ଆସିଥିଲେ ବୋଲିକିରି। ରାୟପୁରନୁ କ୍ୟାମେରାମ୍ୟାନ୍। ମମିତା ମେହେର ହତ୍ୟା ମାମଲାକେ ନେଇକରି ଜୋର ଧରୁଛେ ଆନ୍ଦୋଳନ। ମେହେର କୁଟୁମ୍ବକୁ ନ୍ୟାୟ ଆର୍ ଗୃହରାଷ୍ଟ୍ର ମନ୍ତ୍ରୀ କ୍ୟାପ୍ଟେନ୍ ଦିବ୍ୟଶଙ୍କର ମିଶ୍ରଙ୍କର ଇସ୍ତଫା ଆର୍ ଗିରଫଦାରୀ ଦାବି କରିଛେ ଜିଲ୍ଲା ମେହେର ସମାଜ। ଜିଲ୍ଲା ମେହେର ସମାଜର ପୁରଖା କର୍ମକର୍ତ୍ତାଙ୍କର ଉଧେ ଶହ ଶହ କର୍ମୀ ଏସପି ଅଫିସ ଆଘାଡ଼େ ଗଣଧାରଣା ଦେଇଛନ୍। ସ୍ଥାନୀୟ ନକଟିଗୁଡ଼ା ଛକୁ ଗୁଟେ ରେଲିନେ ବାହାରି ଏସପି ଅଫିସ ଆଘାଡ଼େ ବିକ୍ଷୋଭ ପ୍ରଦର୍ଶନ କରିଥିଲେ। ମୃତକର କୁଟୁମ୍ବକେ 2 କୋଟି ଟଙ୍କା ଦେବାର, ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରଙ୍କର ସମ୍ପୃକ୍ତ ଅଭିଯୋଗ କରି ଇସ୍ତଫା ଦାବି କରିଛେ ମେହେର ସମାଜ। ସେନ୍ତା ମମିତା ମେହେରକୁ ନ୍ୟାୟ ଦାବିନେ ଦେବଗଡ଼ କଲେଜ ଏବିଭିପି ଛାତ୍ର ସଂଗଠନ ତରଫରୁ ବିକ୍ଷୋଭ ପ୍ରଦର୍ଶନ କରାହେଇଛେ। ଇତାର ସାଙ୍ଗେ କଲେଜ ଆଘାଡ଼େ ସବୁ ଗୃହ ରାଷ୍ଟ୍ରମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରଙ୍କର ପୁତଲା ଦାହ କରେଇଛନ୍। ମମିତା ମେହେରକୁ ତୁରନ୍ତ ନ୍ୟାୟ ଦେବାର ସାଙ୍ଗେ ମନ୍ତ୍ରିମଣ୍ଡଳରୁ ଦିବ୍ୟଶଙ୍କର ମିଶ୍ରଙ୍କୁ ବହିଷ୍କାର କରି କଡ଼ା କାର୍ଯ୍ୟାନୁଷ୍ଠାନ ନେବାର ଲାଗି ଦାବି ହୋଇଛେ। ଆର୍ ଆମର୍ ଦାବି ହେଲା ଯେ ଆମେ ମମିତା ଭଉଣୀକେ ଉଚିତ ନ୍ୟାୟ ମିଲୁ। ସେ ଦାବି ପତ୍ରଟା ଆମେ ମାନ୍ୟବର ଏସପି ଆଉ କଲେକ୍ଟରକେ ଦେମୁ। ଆଉ ଏଥିରେ ପ୍ରଚ୍ଛଦପଟରେ ଯେନ୍ ଅଛନ୍ ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ର ଆଉ ଅନ୍ୟ ମନ୍ତ୍ରୀ ଗୁଡ଼ାକ ବି ଅଛନ୍, ଆରୁ ଯେନ୍ ମାନେ, ଆଉ ସେମାନକେ ଉଚିତ ତଦନ୍ତ କରି ଧରାଯାଉ ସେମାନକେ। ମମିତା ମେହେର ମର୍ଡର ମାମଲାନେ ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ରଙ୍କୁ 30 ତାରିଖ ତକ୍ ଗିରଫ ନାଇଁ କଲେ କଳାହାଣ୍ଡିନେ ହେବା ଜୋରଦାର ଆନ୍ଦୋଳନ। ଆଜ୍ ଏନ୍ତା ଅଲ୍ଟିମେଟମ୍ ଦେଇଛନ୍ ବରିଷ୍ଠ କଂଗ୍ରେସ ନେତା ଭକ୍ତଚରଣ ଦାସ। ସବୁ ମାମଲାନେ ମନ୍ତ୍ରୀ ଦିବ୍ୟଶଙ୍କର ମିଶ୍ର ଚୁପ୍ କାଁ ହେଲା ଯେ ଅଛନ୍, ଏ ନେଇକରି ମୁଖ୍ୟମନ୍ତ୍ରୀ ଆର୍ ମୁଖ୍ୟମନ୍ତ୍ରୀଙ୍କର ଅଫିସ କାଁ ହେଲା ଯେ ସଫା ସଫା ନାଇଁ ଜନାବାର ବୋଲିକରି ପ୍ରଶ୍ନ କରିଛନ୍ ଭକ୍ତ ଦାସ। ଇଥିର୍ ସାଙ୍ଗେ ସେ 5T କେ ନେଇକରି ସରକାରଙ୍କର ଉପରେ ଗର୍ଜିଛନ୍। 5T କାଣା କରୁଛେ? ମୁଖ୍ୟମନ୍ତ୍ରୀ ମୌନୀ ବାବା ହେଇକରି ବସିଛନ୍ ବୋଲିକରି ଭକ୍ତ କହିଛନ୍। ପ୍ରଥମେ ବାପା ମା ଏଲିଗେସନ୍ କଲେ ଡାଇରେକ୍ଟଲି, ତାପରେ ବିଭିନ୍ନ ଚ୍ୟାନେଲରେ ବିଭିନ୍ନ ଲୋକ କହିଛନ୍ତି ଏବଂ ଗାଁ ଲୋକେ ସମସ୍ତେ କହୁଛନ୍ତି ସେ କେତେ ଥର ଯାଉଥିଲେ। ଯଦି ସେ କଥା ସବୁ ମିଛ, ସେ ଆସିକି ଜନସାଧାରଣଙ୍କୁ ସ୍ପଷ୍ଟ କରିବା କଥା। ମୌନେ ସମ୍ମତିର ଲକ୍ଷଣ। ସେ ନିଜକୁ ମାନି ନେଇଛନ୍ତି ଅପରାଧୀ ବୋଲି, ତାହେଲେ ଇସ୍ତଫା କାହିଁ ଦେଉନାହାନ୍ତି? ଆଇନକୁ କାହିଁ ସମ୍ମାନ କରୁନାହାନ୍ତି? ଯେ ଗୃହ ବିଭାଗ ପରିଚାଳନା କରିଛି, ତାଙ୍କର କର୍ତ୍ତବ୍ୟ ହେଉଛି ଆଇନକୁ ସମ୍ମାନ କରିବା। ଏବଂ ଓଡ଼ିଶା ରାଜ୍ୟ ସରକାରର ଡ୍ୟୁଟି ହେଉଛି ଆଇନକୁ ସ୍ଥାପନା କରିବା ପାଇଁ, ଗୋଟେ ପ୍ରଶାସନର ମୂଲ୍ୟକୁ ବଢ଼ାଇବା ପାଇଁ। 5T ଯେଉଁଥିପାଇଁ ହେଇଛି, ଯେଉଁଥିପାଇଁ ବାଜପୋଟ ମାରୁଛନ୍ତି, କ'ଣ ଏଇଆ 5Tର ନିରୀକ୍ଷଣ କାମ? ମୁଁ କହିଥିଲି 30 ତାରିଖ ଯାଏ, 30 ତାରିଖ ଭିତରେ ସେମାନେ ଯଦି ଗିରଫଦାର କରିବେ ନାହିଁ ଆଇନ ଅନୁଯାୟୀ, ତାହେଲେ ଅନେକ କଥା ଉଠିବ। ମୁଁ କଳାହାଣ୍ଡି ଯିବି 1 ତାରିଖରେ ଏବଂ ସେଥିରୁ ବାସ୍ତବ ଚିତ୍ର ଯାହା ଅଛି ତାକୁ ଉଜାଗର କରାଯିବ। ମୁମ୍ବାଇ କ୍ରୁଜ୍ ଡ୍ରଗ୍ସ ପାର୍ଟି ମାମଲାନେ ଗିରଫ ହେଇଥିଲେ ଓଡ଼ିଶାର ଦୁଇ ଯୁଆନ। ରାଉରକେଲାର ମନୀଷ ରାଜଘରିଆ ଆର୍ ଅଭିନ ସାହୁ ଗିରଫ ହେଲା ଉତାରୁ ଜାମିନେ ଘରକେ ଫିରିଛନ୍। ଦୁହିଁଙ୍କର ପାସୋ ଗଞ୍ଜେଇ ମିଲଲା ଉତାରୁ ଗିରଫ କରିଥିଲା ଏନସିବି। ହେଲେ ରାଉରକେଲା ଘରକେ ଫିରଲା ଉତାରୁ ବୟାନ ଦେଇଛନ୍ ମନୀଷ। କ୍ରୁଜ୍‌ନେ ଟିକେ ଝଗଡ଼ାନୁ ତାଙ୍କୁ ଫସେଇ ଦିଆଯାଇଥିଲା। ମୁମ୍ବାଇକେ କ୍ରୁଜ୍ ଫିରଲା ବେଲକେ ଏନସିବି ରେଡ୍ କରିଥିଲା। ଆର୍ ଇ ସମିଆନେ କ୍ରୁଜ୍ ନେ ଚଢ଼ଉ କରିଥିଲା ସମୀର ୱାଙ୍ଖଡ଼େଙ୍କ ଟିମ୍। ମନୀଷଙ୍କର ଉପରେ ରାଗ ରଖି କ୍ରୁଜ୍ ନେ ଥିବାର ଜନେ କର୍ମଚାରୀ ଏନ୍ତା କରିଥିବାର ସେ ଅଭିଯୋଗ କରିଛନ୍। ଏନସିବି କେ ନିଜେ ଗଞ୍ଜେଇ ଆନି ଦେବାର ସାଙ୍ଗେ ଇ ମାମଲା ନେ ସାକ୍ଷୀ ବନିଥିଲେ ସେ। इस पे यही तो हमारा जो सिक्योरिटी ऑफिसर से हमारा जो लड़ाई हुआ, हमारा पंगा हुआ, जो हंगामा हुआ, तो जब मंडे को जब वापस आई क्रूज़ बॉम्बे, तब तक तो हमको पता ही नहीं चला कि हम पे कुछ होने वाला है। हम नॉर्मल क्रूज़ एंजॉय कर रहे थे, कसिनोज वगैरह था, सब एंजॉय कर रहे थे। मंडे क्रूज़ वापस आई, जो पार्टी ऑर्गेनाइजर्स थे उनको अरेस्ट करने के लिए एनसीबी आई क्रूज़ में, और समीर वानखेड़े सर भी आए टीम के साथ। तो उन्होंने क्रूज़ जो भी ऑर्गेनाइजर्स थे उनको अरेस्ट किया। तो ये पाटिल बंदा ये गया उनके पास और एक पाउच हैंड ओवर किया कि ये इनके पास से बरामद हुआ है। मनीष राजगढ़िया, अविन साहू, इनके पास से ये पाउच बरामद हुआ है और अविन साहू कंज्यूम कर रहा था डेक पे। ऐसा पाटिल ने कहा कि उसने देखा है उसको कंज्यूम करते हुए। अच्छा। हाँ, वो विटनेस बन गया। अच्छा। और उसका पंचनामा में वो एज अ विटनेस वो है कि वो विटनेस में उसको देखा है फूकते हुए और मेरे पास से ये पजेशन उसको मिला। तो हमको तो समझ में नहीं आया उस समय कि क्या करना है। हमको तो कोई आइडिया नहीं था एनसीबी क्या होती है, ये भी मतलब इतना आइडिया नहीं था कि वो ये कैसे एलिगेशन लगा रहा है। तो हम रिक्वेस्ट किए एनसीबी को कि ये हमारा नहीं है, हमसे कोई मतलब नहीं है। तो उन्होंने, बहुत स्ट्रिक्ट होते हैं एनसीबी वाले, वो हमारा फ़ोन ले लिए सीधा, दोनों का फ़ोन लेके पाउच में डाल के अपने पास रख लिए। वो बोले कि ऑफिस चलो, वहीं पे स्टेटमेंट रिकॉर्ड होगा और वहीं पता चलेगा कि क्या सीन है, क्या सही है, क्या गलत है। बोले, हमको सारा व्हाट्सएप चैट्स तुम्हारा देखना पड़ेगा, सारा बैंक ट्रांजैक्शन देखना पड़ेगा कि ट्रांजैक्शन हुआ है कि नहीं बैंक से, ये सब गांजा वांजा के लिए। उस दौरान एनसीबी ऑफिस में हम साथ में ही थे, 7-8 दिन हम साथ में ही थे एनसीबी ऑफिस में। वहीं पे उससे फर्स्ट टाइम मिले, वहीं पे दोस्ती भी हुआ। ବଲାଙ୍ଗୀର ଜିଲ୍ଲା ତୁରେକେଲା ଅଞ୍ଚଲନେ ମାତିଛନ୍ ହାତୀ। ଆଖରପାଖର ଗାଁର ଚାଷ ଜମିନେ ପଶି ବନେ ଫସଲ ବରବାଦ କରବାର ସାଙ୍ଗେ ଘର ଦ୍ୱାର ଭାଙ୍ଗି ଦଉଥିବାର ଦେଖବାରକେ ମିଲିଛେ। 15 ଟିକିଆ ହାତୀ ପଲ୍ ଆସିକରି ମହଖଣ୍ଡ, ବଗବାହାଲ ଆର୍ କୁଇବାହାଲ ସାଙ୍ଗେ ଆଖରପାଖର ଗାଁନେ ବନେ ନୁକସାନ କରିଛନ୍। ଗଲାକାଇଲ କୁଇବାହାଲ ଗାଁକେ ଯାଇକରି ଧାନ ଚାଷ ବରବାଦ କରବାର ସାଙ୍ଗେ ଦୁଇ ଜଣଙ୍କର ଘର ଭିଲ୍ ଭାଙ୍ଗି ଦେଇଥିବାର ଦେଖବାରକେ ମିଲିଛେ, ଯାହାକେ ନେଇକରି ଚାଷୀ ଆର୍ ସ୍ଥାନୀୟ ଲୁକେ ଡରିକରି ଅଛନ୍। ସାଡ଼େ କଣ୍ଟାବାଞ୍ଜି ବନ ବିଭାଗ ତରଫୁ ହାତୀକେ ଖେଦବାର ଲାଗି ଚେଷ୍ଟା ଜାରି ରହିଛେ। ଇଥିର ସାଙ୍ଗେ ହିସାବ କରି ସରକାରୀ ନିୟମ ଥି ଭର୍ଣ୍ଣା ଦିଆଯିବା ବୋଲି କଣ୍ଟାବାଞ୍ଜି ରେଞ୍ଜର ଶ୍ରଦ୍ଧା ଦେବ ବନମାଲୀ କହିଛନ୍। ହାତୀ ପଲ ତ ବର୍ତ୍ତମାନ ଆମେ କାଉଣ୍ଟିଂ କରୁନାହିଁ, କିନ୍ତୁ ଯାହା ଆମେ ସୂଚନା ମିଲୁଛି 15ଟା ହାତୀ ଅଛନ୍। ନାଇଁ, ଧାନ ତ ଯୋଉଟା ଖାଉଛନ୍ ଆମର ଠାନ୍‌କେ ଯେନ୍ଟା ବି ଆସିଲା ସେଟା ଅନୁକମ୍ପା ଆପ୍‌ରେ ଆମେ ଗଲା ସେଟା ଛାଡ଼ମୁ, ସେଟା ତ ସରକାରଙ୍କ ନିର୍ଦ୍ଦେଶ ଅଛେ। ଆଉ ଅନୁକମ୍ପା ଆପ୍‌ରେ ଆମେ ପ୍ରତି, ତାମାନେ ଘଣ୍ଟାଟି ପରେ ଘଣ୍ଟାଟି ତାଙ୍କୁ ଆମେ ମନିଟରିଂ କରୁଛୁଁ, କୁଆଡ଼େ ହାତୀ ଗଲା, କ'ଣ କଲା, କୋଉଠି ରହିଲା, ଆଉ ସେଟା ଆମେ ମେସେଜ୍ ବି ଦଉଛୁଁ। ନା, ଭୟଭୀତ ତ ନିଶ୍ଚିତ ଭାବରେ ସେମାନେ ରହିବେ, କିନ୍ତୁ ଆମେ ବି ତ ତାଙ୍କର ପଛରେ ବି ରହିକି ତାଙ୍କୁ ଯେମିତି ଲୋକଙ୍କ କ୍ଷୟକ୍ଷତି ନ କରିବା, କୌଣସି ପ୍ରକାର ଅଘଟଣ ନ ହେବ, ସେଥିପାଇଁ ଆମେ ଗଲା ଯେ ଚେଷ୍ଟା ଚଲେଇଛୁଁ। ପୁରା ମଡି ଘୋଷଣା ସାଙ୍ଗେ ମେଗା ୱାଟର ପ୍ରୋଜେକ୍ଟ କରି ଚାଷ ଜମିକେ ପାଏନ୍ ଦେବାର ଦାବିନେ ସମ୍ବଲପୁର ଜିଲ୍ଲା କୁଚିଣ୍ଡା ମିଳିତ କୃଷକ ସଂଗଠନ ତରଫୁ ବିକ୍ଷୋଭ ପ୍ରଦର୍ଶନ କରାହେଇଛେ। ତେଲିତିଲମାଇଲି ପଞ୍ଚାୟତ ଆର୍ ଏନ୍ଏସି 8 ଆର୍ 9 ନମ୍ବର ୱାର୍ଡର ଶହ ଶହ ଚାଷୀ ଗୁଟେ ରାଲିନେ ଆସିକରି ସବ୍ କଲେକ୍ଟର ଅଫିସ ଆଗାଡ଼େ ବିକ୍ଷୋଭ ପ୍ରଦର୍ଶନ ସାଙ୍ଗେ ଅଞ୍ଚଳକେ ପୁରା ମଡି ଘୋଷଣା ଦାବି କରିଛନ୍। ଆର୍ ଆଡ଼େ ବର୍ଷା ଅଭାବ ଲାଗି ମଡି ସ୍ଥିତି ଦେଖବାର୍ନୁ ମେଗା ୱାଟର ପ୍ରୋଜେକ୍ଟ ମାଧ୍ୟମନେ ପାଏନ୍ ଯୋଗାବାର ଦାବି କରିଛନ୍। ତେହେରୁ ଚାଷୀମାନେ ତହସିଲଦାର ଆର୍ ଜିଲ୍ଲା କୃଷି ଅଧିକାରୀଙ୍କୁ ଭିଲ୍ ସମସ୍ୟା ବାବଦେ ଲିଖିତ ଅଭିଯୋଗ କରିଛନ୍। ଇ ବଛର ବର୍ଷା ଅଭାବ ଲାଗି ଚାଷ ଜମି ଫାଟି ଆଁ କରିଥିଲା ବେଲକେ କେତେଟା ଜାଗାନେ ରୁଆ ବ୍ୟବସ୍ଥା ଭିଲ୍ ନାଇଁ। ଇହାଦେ ବର୍ଷା ଅଭାବ ଲାଗି ମାଲ କିସମର ଜମି ପୁରା ଶୁଖା ହେଇଥିଲା ବେଲକେ ଚାଷୀ ହତାଶ ବନିଛେ। ସିଆଡ଼େ ଇ ନେଇକରି ପ୍ରଶାସନର ପ୍ରତିକ୍ରିୟା ମିଲି ନାଇଁ ପାରି। ଆମର ତେଲିତିଲାମାଲ ପଞ୍ଚାୟତଟା ଟୋଟାଲି ମରୁଡ଼ି ହେଇଛି। 8 ନମ୍ବର ୱାର୍ଡ, 9 ନମ୍ବର ବି ସମ୍ପୃକ୍ତ ସେଇଥି ଏନ୍ଏସିର। କେହି ଗୋଟେ ଯାଉନାହାନ୍ତି, ଅଫିସର ଷ୍ଟାଫ୍ କେହି ଗୋଟେ ଯାଉନାହାନ୍ତି ସେଠିକି, ଆକଳନ କରୁନାହାନ୍ତି କିଛି। ଆଜି ପର୍ଯ୍ୟନ୍ତ ଆମେ ଜାଣିପାରିଲୁନି। ଆମର ବର୍ତ୍ତମାନ ଆମର ଗାଈ ସେ ଧାନ ଗୁଡ଼ାକ ଖାଇଦେଲେଣି। କାମକେ ନାଇଁ ଆସବାରକେ ଲିଫ୍ଟ ଇରିଗେସନ ପ୍ରୋଜେକ୍ଟ। ଲାଖ ଲାଖ ଟଙ୍କା ଖର୍ଚ୍ଚାନେ ପ୍ରକଳ୍ପ ବନୁଛେ, ହେଲେ ଲୁକେ ପାଏନ୍ ଲାଗିର୍ ବଡ଼ା ଗୁଲଗୁଲା ହଉଛନ୍। ଏନ୍ତା ଅଭିଯୋଗ ଆସିଛେ ସମ୍ବଲପୁର ରେଢ଼ାଖୋଲ ବ୍ଲକନୁ। ସରକାରୀ ରିପୋର୍ଟ ହିସାବେ 53ଟା ନାକଟିଦୋଲ ବ୍ଲକନେ ମୋଟ 31ଟା ପ୍ରୋଜେକ୍ଟ ରେଢ଼ାଖୋଲ ବ୍ଲକନେ ରହିଛେ, ହେଲେ ରେଢ଼ାଖୋଲ ବ୍ଲକ କଦଲୀଗଡ଼ ପଞ୍ଚାୟତ ମଧୁପୁର ଗାଁନେ 23 ଲାଖ ଖର୍ଚ୍ଚା ଥି ବିଜୁ କୃଷକ ବିକାଶ ଯୋଜନାନେ ବନା ହେଇଥିବା ପ୍ରକଳ୍ପ ଇହାଦେ ପୁରା ବନ୍ଦ ପଡ଼ିଛେ। ଇଥିଲାଗି ମଧୁପୁର ଗାଁନେ ଡାଲୋ ଆର୍ ଋତୁ ଧାନ ସମୟାନେ 24 ହେକ୍ଟର ଚାଷ ଜମିନେ ପାଏନ୍ ଦେବାର ବ୍ୟବସ୍ଥା ଥିଲେ ବି ଚାଷୀ ଇତାର ସୁବିଧା ପାଉ ନାଇଁ ଥିବାର ଅଭିଯୋଗ କରିଛନ୍। ଆର ଆଡ଼େ ଇ ନେଇକରି ପ୍ରଶାସନ ତରଫୁ କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ଚାଷର ଏଖଣା ପୁରା ଘାସ ବଛା ବଛି ହେଇକରି ପୁରା ସଫା ହେଇ ସରତାନା। ଆଉ ଧାନ ବି ସବୁ ସାର ଫାର ଦେଇକରି ହେତା ହେଇତାନି, କିନ୍ତୁ ସବୁ ମାଟି ଫାଟିକରି ବର୍ଷା ଅଭାବରୁ ପୁରା ସବୁ ଧାନ ମରି ସାରିଲାଣି, ଆଉ ମାଟି ଫାଟିକରି ଆଁ କରିକି ରହିଛି। ଏସୁ ବିଲକୁଲ ଆଉ ହବାର ସମ୍ଭାବନା ନାହିଁ। ସବୁ ରୋଲବାଡ଼ି କରିକରି ଆଣିଛି ସବୁ ଚାଷୀମାନେ, ଯାହା ସବୁ ଏଖଣା ହତାଶ ହେଇକରି ବସିଛନ୍ତି। ତ ସବୁ ଲିଫ୍ଟ ପଏଣ୍ଟ ଆଜ୍ଞା ଦେଇଛନ୍, ସେ ଲିଫ୍ଟ ପଏଣ୍ଟ ବି ନାଇଁ ଚାଲବା। ପାଣିର ଅସୁବିଧା ଆଉ ଲାଇନ୍‌ର ବି ଅସୁବିଧା ଆଜ୍ଞା। ସେ ସବୁ ସେ ଅସୁବିଧାରେ ସବୁ ପଡ଼ିଛି ଆଜ୍ଞା। ଚାଷ ଏବେ କେମିତି? ଭାଦ୍ରବ ଯାଇକି, ମାନେ ଶ୍ରାବଣ ଯାଇକି ଭାଦ୍ରବ ଆସିଲାଣି। ଶ୍ରାବଣ ଯାଇକିନା ଭାଦ୍ରବ ଆସିଲାଣି, ବର୍ଷା ପାଣି ନାହିଁ, ସବୁ ତ ମାଟି ଫାଟିକିନା ସବୁ ରହି ସାରିଲାଣି ଆଉ। ଆପଣ ତ ଉଠା ଜଳସେଚନ ଅଛି? ସେଟା ତ ଆଜ୍ଞା କିଛି କାମ ନାଇଁ କରୁ, ସେ କେରାଣ୍ଡି ଜୁର ସେଟା ସେ ପାଣି ଫୁଟବଲରୁ ଏୟାର ନେଇଯାଉଛି ଆଉ ଟାଣୁନି। ସମୟ ସରିଛେ, ଫିର୍ ଦିନ କେ ଆଜି ଲାଗି ରଖୁଛୁ। ଜୁହାର।